ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܚܕܝܐ ܝܘܢ ܩܕ ܒܬܦܩܐ ܝܘܢ ܒܝܘܟܘܢ ܓܘ ܕܐܗܐ ܝܘܡܐ، ܟܕ ܗܡܘܢܐ ܝܘܢ ܐܗܐ ܚܕܘܬܐ ܝܠܗ ܩܕܡܝܬܐ ܕܡܪܢ ܕܥܕܬܐ ܚܪܬܐ ܕܝܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܘܪ̈ܓܘܬܐ ܓܘ ܕܐܗܐ ܥܕܬܐ. ܡܢܕܝ ܕܒܬ ܗܡܙܡܢ ܠܗ ܠܐܟܐ ܝܠܗ ܐܝܟ ܕܗܡܫܐ ܗܘܝܐ ܝܘܢ ܐܢܐ ܡܢܘܟܘܢ ܓܘ ܡܬܚܐ ܕܡܨܢ ܐܡܪܢ 30 ܫܢ̈ܐ، ܠܐ 25 ܐܝܟ ܐܦܣܩܘܦܐ، ܐܝܢܐ 30 ܫܢ̈ܐ، ܣܒܒ ܡܢ 95 ܝܘܢ ܗܘܐ ܟܣܠܘܟܘܢ، ܐܝܡܢ ܕܝܘܢ ܗܘܐ ܐܬܝܐ ܡܢ ܐܘܣܬܪܠܝܐ ܩܐ ܩܪܝܬܐ، ܬܟܪܝܬܘܢ ܝܠܝ ܒܚܫܒܐ ܪܒܐ ܡܢܘܟܘܢ ܗܠ ܐܢܐ ܩܫܐ. ܗܝܓܗ ܓܗܠܐ ܝܘܢ ܗܘܐ، ܗܝܓܗ ܐܘܦ ܐܢܐ ܕܩܢܝ ܟܘܡܐ ܝܗܘܐ ܐܝܟ ܕܡܪܝ ܐܒܪܗܡ. ܐܝܐ ܒܥܝܚ ܩܕ ܝܗܒܚ ܠܒܐ ܩܐ ܚܣܝܘܬܐ ܕܡܪܝ ܐܒܪܗܡ، ܩܕ ܠܐ ܪܒܐ ܥܕܢܐ، ܩܘܪܒܐ ܥܕܢܐ ܐܘܦ ܐܬܝ ܬܘܕܚ ܒܝܗ. ܐܠܗܐ ܝܗܒܠ ܠܘܟܘܢ ܣܠܡܬܘܬܐ ܥܙܝܙܐ. ܕܩܢܐ ܚܒܪ ܠܐ ܚܒܪ ܝܐ ܣܠܡܬܘܬܐ. ܐܢܐ ܗܡܫܐ ܐܝܓܗ ܕܝܘܢ ܗܘܝܐ ܟܣܠܘܟܘܢ ܓܘ ܕܐܢܐ ܫܢ̈ܐ، ܗܡܫܐ ܐܡܝܪܐ ܝܘܢ ܩܕ ܐܚܬܘܢ ܝܬܘܢ ܐܝܟ ܐܚܘܢܘ̈ܬܐ ܩܐ ܕܝܝ، ܐܝܟ ܚܬܘ̈ܬܐ ܩܐ ܕܝܝ. ܟܝܢܝܬܐ ܝܠܗ ܐܝܡܢ ܕܒܪܢܫܐ ܗܘܐ ܓܘ ܚܕܐ ܡܕܒܪܢܘܬܐ، ܓܘ ܚܕ management، ܟܝܢܝܬܐ ܝܠܗ ܒܬ ܗܘܝ ܒܪܩܠܐ، ܒܬ ܗܘܝ ܕܘܪܫܐ، ܒܬ ܗܘܝ ܢܪܚܬܘܝܬ̈ܐ. ܐܝܢܐ ܐܚܢܢ ܐܝܟ ܥܕܬܐ ܦܪܝܫܬܐ ܝܠܗ ܡܢ ܕܐܝ ܕܝܠܗ ܚܕ company ܐܢܫܐ ܡܪܚܛ ܝܢ ܡܢܕܝܢ̈ܐ ܐܚܪ̈ܢܐ. ܩܐ ܒܘܬ ܕܐܗܐ ܗܡܫܐ ܐܘܦ ܐܢ ܝܘܢ ܫܢ̈ܐ ܐܝܟ ܕܐܡܝܪܝ ܗܘܝܐ ܝܘܢ ܟܣܠܘܟܘܢ، ܗܡܫܐ ܓܘܫܩܐ ܝܘܢ ܐܠܘܟܘܢ ܐܝܟ ܒܢܘܢ̈ܐ، ܐܝܟ ܒܢܬ̈ܐ ܩܐ ܕܐܗܐ ܥܕܬܐ ܡܩܕܝܫܬܐ. ܠܐ ܦܘܪܫܘܢܝܐ، ܠܐ ܦܘܪܫܘܢܝܐ. ܐܢ ܐܢܫ̈ܐ ܗܘܝܐ ܝܢܐ ܣܢܕܢ̈ܐ ܕܥܕܬܐ، ܐܢ ܐܢܫ̈ܐ ܗܘܝܐ ܝܢܐ ܠܐ ܡܚܒܢ̈ܐ ܕܥܕܬܐ، ܝܢ ܦܪܨܘܦܐܝܬ ܩܐ ܕܝܝ ܐܢ ܡܘܚܒܐ ܝܢܐ ܝܢ ܠܐ ܝܢܐ ܡܘܚܒܐ، ܐܢܐ ܗܡܫܐ ܓܘܫܩܐ ܝܘܢ ܐܠܝܗܝ ܐܝܟ ܒܢܘܢ̈ܐ. ܟܝܢܝܬܐ ܝܠܗ ܐܘܦ ܓܘ ܒܝܬܘܬܐ، ܚܕ ܒܒܐ ܒܬ ܚܙܐ ܒܢܘܢ̈ܗ، ܒܬ ܝܗܒܠ نصيحة ܩܐ ܕܝܗܝ. ܚܕܟܡܐ ܓܗ̈ܐ ܐܘܦ ܐܚܢܢ ܐܝܓܗ ܕܝܘܚ ܗܘܐ ܙܥܘܪ̈ܐ، ܐܝܡܢ ܦܠܛܚ ܗܘܐ، ܥܒܕܚ ܗܘܐ ܡܢܕܝܢ̈ܐ ܕܒܒܝ ܝܢ ܝܡܝ ܠܐ ܒܣܡܐ ܗܘܐ ܠܗܘܢ ܒܝܗ، ܚܕܟܡܐ ܓܗ̈ܐ ܙܐ ܐܘܦ ܬܠܘܡܐ ܬܠܡܝ ܗܘܐ ܠܢ. ܩܐ ܓܢܢ ܐܡܪܚ ܗܘܐ ܩܡܘܕܝ ܝܠܗ ܒܒܝ ܗܕܟܐ ܥܒܕܐ؟ ܐܝܢܐ ܠܐ ܦܪܡܝܚ ܗܘܐ. ܐܝܢܐ ܐܝܡܢ ܕܐܢܫܐ ܥܒܪܐ ܝܠܗ ܒܫܢ̈ܐ، ܒܝܕܥܝܐ ܝܠܗ ܩܕ ܐܒܗ̈ܐ ܝܗܘܐ ܩܐ ܝܗܒܠܬܐ ܕنصيحة ܩܐ ܡܕܒܪܢܘܬܐ ܕܗܝ ܒܝܬܘܬܐ. ܩܐ ܒܘܬ ܕܐܗܐ ܐܘܦ ܐܢܐ ܗܘܝܐ ܝܘܢ ܩܐ ܕܝܘܟܘܢ ܐܝܟ ܐܚܘܢܐ ܓܘܪܐ، ܗܘܝܐ ܝܘܢ ܐܝܟ ܚܕ ܒܒܐ ܒܪܘܚܐ، ܐܘܦ ܐܢ ܝܘܢ ܚܕܟܡܐ ܓܗ̈ܐ ܕܪܝܫܐ، ܚܕܟܡܐ ܓܗ̈ܐ ܩܠܝ ܡܘܪܡܐ ܝܘܢ، ܚܕܟܡܐ ܓܗ̈ܐ ܗܡܙܘܡܐ ܝܘܢ، ܐܝܢܐ ܗܡܫܐ ܗܘܝܬܐ ܝܠܗ ܩܐ نصيحة، ܩܐ ܒܢܝܢܐ ܕܥܕܬܐ، ܠܐ ܙܘܕܐ ܠܐ ܒܨܘܪܐ. ܣܒܒ ܐܢܐ ܦܪܨܘܦܐܝܬ ܝܕܥܢ ܚܕ ܡܢܕܝ، ܝܠܗ ܩܕ ܐܢܐ ܗܝܟ ܥܕܢܐ ܚܕ ܡܢܕܝ ܡܢܝ ܠܐ ܠܒܠܢ. ܗܝܟ ܥܕܢܐ. ܠܐ ܐܢ ܩܕܡ ܡܢܝ ܠܘܒܠ ܠܗܘܢ ܘܠܐ ܐܢܐ ܒܬ ܠܒܠܢ. ܗܘ ܡܢܕܝ ܕܒܘܫ ܒܬ ܦܐܫ ܓܘ ܚܝ̈ܐ ܕܒܪܢܫܐ ܝܠܗ ܗܝ ܒܣܝܡܘܬܐ، ܗܘ ܚܘܒܐ. ܩܕ ܒܪܢܫܐ ܐܝܡܢ ܕܐܙܠ ܙܡܕܕܢ ܐܡܪܝ ܐܠܗܐ ܡܢܝܚ ܠܗ، ܠܐ ܐܡܪܝ ܐܠܗܐ ܠܐ ܡܢܝܚ ܠܗ. So، ܟܠ ܕܘܪܫܐ ܕܝܠܗ ܗܘܝܐ ܠܐܟܐ ܒܥܕܢܗ، ܐܝܟ ܕܐܡܝܪܝ، ܝܗܘܐ ܬܚܡܢܬܢ ܩܐ ܓܪܘܣܬܐ ܡܛܘܪܢܘܬܐ ܕܥܕܬܐ. ܘܐܢܐ ܡܢܝ ܝܘܢ ܩܕ ܟܠܗ ܐܢܫ̈ܐ ܡܚܒܝ ܠܝ؟ ܡܫܝܚܐ ܐܠܗܢ ܟܠܗ ܐܢܫ̈ܐ ܠܐ ܩܡ ܡܚܒܐ ܠܗ. ܠܐ ܡܨܝܬ ܠܗܘܢ ܐܠܗ. ܐܢܐ ܡܢܝ ܝܘܢ ܩܕ ܟܠܗ ܡܚܒܝ ܠܝ؟ ܐܢ ܟܠܗ ܐܢܫ̈ܐ ܡܚܒܝ ܠܝ، ܒܣ ܐܝܬܢ ܚܕ problem، ܐܝܬܢ ܚܕ خلل، ܐܝܬܢ ܚܕܐ ܠܐ ܟܡܝܠܘܬܐ. ܐܝܢܐ ܐܝܡܢ ܕܚܙܝܬ ܐܘܐ ܡܚܒ ܠܘܟ، ܐܘܐ ܠܐ ܡܚܒ ܠܘܟ، ܗܝ ܥܕܢܐ ܒܬ ܝܕܥܬ ܩܐ ܓܢܘܟ ܩܕ ܕܐܟܝ ܡܨܬ ܡܕܒܪܬ، ܕܐܟܝ ܡܨܬ ܚܙܬ ܡܘܕܝ ܝܠܗ ܚܠܛܐ ܘܐܝܟܐ ܝܠܗ ܚܠܛܐ. ܘܟܝܢܝܬܐ ܝܠܗ ܐܚܢܢ ܓܘ ܡܠܬܐ ܕܝܢ ܐܝܟ ܐܬܘܪ̈ܝܐ. ܗܡܫܐ ܓܘ ܫܪܝܬܐ ܒܬ ܚܙܚ ܠܐ، ܩܡܘܕܝ ܐܗܐ ܡܢܕܝ ܗܘܝܐ ܝܠܗ، ܓܪܓ ܗܕܟܐ ܠܐ ܗܘܐ، ܓܪܓ ܗܕܟܐ ܗܘܐ. ܐܝܢܐ ܐܝܡܢ ܥܕܢܐ ܥܒܪܐ، ܐܝܡܢ ܫܢ̈ܐ ܥܒܪܝ، ܕܥܪܚ ܐܡܪܚ ܒܚܫܒܐ ܝܘܢ ܗܘ ܡܢܕܝ ܕܗܘܚ ܥܒܝܕܐ ܩܕܡܬܐ ܒܘܫ ܕܘܙ ܝܗܘܐ ܡܢ ܕܗܕܝܐ ܕܝܘܚ ܥܒܕܐ. ܐܢܐ ܗܕܝܐ ܗܠܒܬ ܐܚܪܢܐ ܡܢ ܬܠܬ ܫܢ̈ܐ ܘܙܘܕܐ ܠܐ ܝܘܢ ܐܦܣܩܘܦܐ ܩܐ ܕܐܗܐ ܐܘܦܪܟܝܐ، ܝܠܗ ܚܣܝܘܬܗ ܡܪܝ ܐܒܪܗܡ، ܘܝܠܗ ܚܕ ܐܚܘܢܐ ܙܥܘܪܐ ܩܐ ܕܝܢ، ܘܝܕܥܢ ܠܗ ܦܪܨܘܦܐܝܬ ܗܠ ܗܘ ܩܫܐ ܓܘ ܐܘܣܬܪܠܝܐ. ܐܦܢ ܐܢܐ ܒܓܢܝ ܡܓܠܕܐ ܦܠܝܛܐ ܡܢ ܩܫܝܚܐ، ܡܢ ܐܘܣܬܪܠܝܐ ܦܠܝܛܐ. ܗܕܝܐ ܗܘ ܝܠܗ ܐܦܣܩܘܦܐ ܕܝܘܟܘܢ، ܗܘ ܝܠܗ ܐܚܘܢܐ ܓܘܪܐ ܩܐ ܕܝܘܟܘܢ. ܗܘ ܝܠܗ ܢܨܝܚܬܝ ܩܕ ܐܕܝܘܡ ܒܥܝܢ ܐܡܪܢܗ، ܝܠܗ ܩܕ ܡܣܡܝܬܘܢ ܒܠܐ ܟܡܐ ܕܡܨܝܬܘܢ، ܟܠܘܟܘܢ ܕܠܐ ܦܘܪܫܘܢܝܐ. ܩܕ ܡܣܡܝܬܘܢ ܒܠܐ ܐܠܗ، ܡܝܩܪܝܬܘܢ ܝܠܗ ܐܝܟ ܕܡܝܩܘܪܐ ܝܬܘܢ ܩܐ ܟܠܗ ܥܠܢ̈ܐ. ܚܡܝܬܘܢ ܫܘܦܗ، ܚܡܝܬܘܢ ܐܝܩܪܐ ܕܝܗ، ܣܒܒ ܐܚܬܘܢ ܚܡܘܝܐ ܝܬܘܢ ܐܝܩܪܐ ܕܥܕܬܐ، ܐܝܡܢ ܕܚܡܘܝܐ ܝܬܘܢ ܫܘܦܐ ܕܚܕ ܐܦܣܩܘܦܐ، ܝܢ ܫܘܦܐ ܕܚܕ ܡܝܛܪܦܘܠܝܛܐ ܝܢ ܦܛܪܝܪܟܐ. ܡܪܝ ܐܒܪܗܡ ܐܝܬ ܠܗ ܪܒܐ potential، ܐܝܬ ܠܗ ܪܒܐ ܡܢܕܝܢ̈ܐ ܩܕ ܡܨܐ ܥܒܕ ܠܗܘܢ، ܐܢ ܝܠܗ ܠܐܟܐ، ܐܢ ܝܠܗ ܒܕܘܟܢ̈ܐ ܐܚܪ̈ܢܐ ܓܘ ܗܘܦܪܟܝܐ ܕܝܠܗ ܦܝܫܬܐ ܣܘܦܝܬܐ ܩܐ ܒܝܕܗ. ܐܢ ܡܪܝ ܐܒܪܗܡ ܘܐܝܟ ܟܠܢ ܢܦܠܝ ܡܢܕܝܢ̈ܐ ܕܝܢܐ obstacles ܓܘ ܐܘܪܚܐ ܕܝܢ، ܟܝܢܝܬܐ ܝܠܗ ܒܬ ܣܩܕܚ، ܒܬ ܥܓܙܚ. ܠܐ ܗܘܚ ܪܗܬ. ܣܒܒ ܐܚܢܢ ܒܝܕܥܝܐ ܝܘܚ ܡܘܕܝ ܒܥܝܚ ܥܒܕܚ. ܐܝܢܐ ܗܡܫܐ ܗܘܐ ܠܗܘܢ ܘܒܗܘܝܐ ܝܢܐ ܬܪܩܠܝܬ̈ܐ ܓܘ ܐܘܪܚܐ ܕܝܢ، ܡܟܠܘܝܐ ܝܢܐ ܪܒܐ ܡܢܕܝܢ̈ܐ، ܩܡ ܡܟܠܝܐ ܠܢ. ܐܝܢܐ ܒܗܝܒܝ ܝܘܢ ܘܒܣܒܪܐ ܝܘܢ ܩܕ ܟܠܗ ܗܝ ܡܪܥܝܬܐ ܕܝܢ ܐܢܐ ܓܘ ܕܐܢܝ 25 ܫܢ̈ܐ ܥܒܝܕܐ ܚܠܡܬ ܩܐ ܕܝܗ، ܒܣܒܪܐ ܝܘܢ ܩܕ ܗܕܝܐ، ܐܘܦ ܐܢ ܩܐ ܕܝܝ ܒܠܟܐ ܚܕܟܐ ܐܝܬ ܗܘܐ ܐܝܟ ܕܐܡܪܝ ܠܐ ܒܣܝܡܘܬܐ، ܒܚܝܠܐ ܕܐܠܗܐ ܟܠܢܐܝܬ ܦܝܫܐ ܫܘܚܠܦܬܐ، ܩܕ ܐܚܬܘܢ ܟܠܘܟܘܢ ܐܝܟ ܐܚܘܢܘ̈ܬܐ، ܐܝܟ ܚܬܘ̈ܬܐ ܕܝܬܘܢ ܓܡܝܥܐ ܠܐܟܐ، ܩܕ ܗܡܫܐ ܐܬܝܬܘܢ ܠܥܕܬܐ، ܓܪܘܣܝܬܘܢ ܓܘ ܚܘܒܐ ܕܐܠܗܐ، ܒܒܣܝܡܘܬܐ، ܒܫܠܡܐ، ܩܕ ܡܨܐ ܐܘܦ ܚܣܝܘܬܐ ܡܪܝ ܐܒܪܗܡ، ܩܕ ܡܨܐ ܦܠܚ ܥܡ ܥܡܘܟܘܢ. So ܐܗܐ ܝܠܗ ܣܦܝܬܐ ܕܝܝ ܩܐ ܕܝܘܟܘܢ. ܐܢܐ ܐܬܝܐ ܠܐܟܐ ܩܕ ܐܝܐ ܐܡܪܢ ܩܐ ܕܝܘܟܘܢ، ܩܕ ܟܠܘܟܘܢ ܒܣܝܡܘܬܐ ܕܥܪܝܬܘܢ، ܥܒܕܝܬܘܢ ܚܠܡܬܐ ܕܝܘܟܘܢ ܓܘ ܥܕܬܐ. ܣܒܒ ܐܚܢܢ ܟܠܢ ܠܥܕܬܐ ܣܢܝܩܐ ܝܘܚ. ܠܐ ܒܣܝܡܘܬܐ ܒܬ ܗܘܝܐ. ܐܝܟ ܕܐܡܪܝ ܐܝܐ ܚܕ ܡܢܕܝ ܟܝܢܝܐ ܝܠܗ. ܐܝܢܐ ܐܚܢܢ ܓܪܓ ܓܫܩܚ ܠܥܕܬܐ ܐܝܟ ܕܐܢ ܦܓܪܐ ܕܡܫܝܚܐ. ܩܐ ܛܘܦܣܐ، ܐܝܡܢ ܕܚܕ ܒܟܪܒܐ ܝܠܗ ܡܢܝ، ܚܫܒܚ ܓܘ ܗܘܦܪܟܝܐ ܕܝܝ، ܐܡܪ ܩܐ ܛܘܦܣܐ ܐܢܐ ܥܕܬܐ ܠܐ ܐܙܠܢ ܐܚܪܢܐ. Okay، ܪܒܐ ܨܦܝܝ. ܐܢܐ ܝܘܢ ܦܪܨܘܦܐ ܓܘ ܥܕܬܐ. ܐܢܐ ܝܘܢ ܐܕܝܘܡ ܩܘܕܡܠܝܬ. ܐܝܢܐ ܥܕܬܐ ܕܡܫܝܚܐ ܝܠܗ، ܠܐ ܝܠܗ ܕܝܢ. ܥܕܬܐ ܕܡܫܝܚܐ ܝܠܗ. ܐܢܐ ܒܥܝܢ ܐܡܪܢ ܩܐ ܕܝܘܟܘܢ ܒܣܝܡܘܬܐ، ܩܕ ܟܠ ܡܢܕܝ ܕܐܝܬ ܗܘܐ ܠܐܟܐ ܕܘܪܫܐ ܕܝܢܐ ܗܘܝܐ، ܐܕܝܘܡ ܒܕܐܗܐ ܓܡܥܬܢ، ܒܕܐܗܐ ܩܘܪܒܢܐ ܕܫܩܠܢ، ܒܕܐܗܐ ܚܘܒܐ ܕܝܘܚ ܓܡܝܥܐ ܐܠܗ ܓܘܗ، ܟܠ ܡܢܕܝ ܚܬܝܡܐ ܝܠܗ ܘܦܪܝܩܐ ܝܠܗ، ܟܠ ܡܢܕܝ ܝܠܗ ܣܠܡܬ، ܘܕܥܪܝܬܘܢ ܟܠܘܟܘܢ ܐܚܘܢܘ̈ܬܐ ܘܐܚܘܢܘ̈ܬܐ. ܐܢܐ ܩܐ ܟܠ ܒܠܟܐ ܚܕܟܡܐ ܒܐܡܪܝ ܐܢܐ ܠܐ ܦܚܠܢ. ܐܢܐ ܟܐ ܦܚܠܢ. ܣܒܒ ܐܢ ܐܢܐ ܠܐ ܦܚܠܢ، ܐܘܦ ܐܠܗܐ ܩܐ ܕܝܝ ܠܐ ܦܚܠ. ܐܝܢܐ ܗܡܫܐ ܒܣܡܬܐ ܝܠܗ ܐܝܡܢ ܕܚܙܚ ܩܕ ܗܝ ܦܚܠܬܐ ܟܡܐ ܒܣܡܬܐ ܝܠܗ ܐܝܡܢ ܬܪܘܝ ܓܒܝܢ̈ܐ ܐܝܟ ܕܐܡܪܚ. ܩܕ ܒܬ ܗܡܙܡܝ ܡܢ ܐܘܕܠܐ، ܒܬ ܡܩܪܒܝ ܬܚܡܢܝܬ̈ܐ ܩܐ ܐܘܕܠܐ، ܩܡܘ ܕܘܪܫܐ ܗܘܝܐ ܝܠܗ ܘܩܡܘ ܠܐ ܝܘܚ ܗܘܐ ܣܢܝܩܐ ܠܕܐܝܐ ܫܪܟܐ. ܐܝܢܐ ܫܟܝܪܐ ܫܡܐ ܕܡܪܝܐ ܒܣܝܡܘܬܐ، ܟܠ ܡܢܕܝ ܐܗܐ ܐܬܝܬܐ ܕܗܘܐ ܠܗ ܠܐܟܐ، ܒܟܝܬܐ ܡܢ ܚܣܝܘܬܐ ܕܡܪܝ ܐܒܪܗܡ، ܐܗܐ ܡܢܕܝ ܟܠܢܐܝܬ ܐܝܟ ܕܐܡܪܝ ܒܫܪܪܐ ܝܠܗ. ܐܚܢܢ ܓܘ ܕܐܢܝ ܥܕܢܬ̈ܐ ܕܝܘܚ ܗܘܐ ܓܘ عراق، ܓܘ ܟܢܘܫܝܐ ܕܗܘܐ ܠܢ، ܡܘܩܡ ܠܢ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܒܐ ܡܘܩܡ ܠܗ ܚܕܟܡܐ ܣܝܥܬ̈ܐ، 14 ܣܝܥܬ̈ܐ ܐܝܟ ܕܫܡܝܥ ܠܘܟܘܢ. ܘܐܢܝ 14 ܣܝܥܬ̈ܐ ܡܢ ܐܦܣܩܘܦ̈ܐ، ܡܢ ܡܛܪ̈ܢܐ، ܒܬ ܦܠܚܝ ܩܐ ܚܩܠ̈ܐ ܦܪ̈ܝܫܐ ܕܐܝܬܢ ܓܘ ܥܕܬܐ ܕܝܢ. ܒܛܠܒܐ ܝܘܢ ܘܨܠܘܝܐ ܝܘܢ ܒܙܒܘܢܘܬܝ ܩܕ ܐܠܗܐ ܕܒܩ ܒܐܝܕܝܗܝ ܟܠܗ ܥܠܢ̈ܐ، ܩܕ ܡܨܝ ܦܠܚܝ ܥܡ ܕܩܕܝܫܘܬܐ، ܩܕ ܟܠܢ ܡܢ ܐܘܕܠܐ ܡܨܚ ܓܫܩܚ ܡܘܕܝ ܝܠܗ ܗܘ ܡܢܕܝ ܐܢܢܩܝܐ ܘܨܦܝܝ ܩܐ ܥܕܬܢ ܩܕ ܐܚܢܢ ܥܒܕܚ ܠܗ، ܣܒܒ ܥܕܬܢ ܘܡܠܬܢ ܐܝܟ ܕܒܝܕܥܝܐ ܝܬܘܢ ܕܘܢܐ ܒܘܪܒܙܐ. ܗܪ ܒܕܗܝ ܥܕܢܐ ܙܐ ܚܕܐ ܠܢ ܩܕ ܚܙܐ ܠܢ ܚܕ ܡܢ ܥܠܢ̈ܐ ܕܝܢ ܦܝܫܠܗ ܓܘܒܝܐ ܠܕܪܓܐ ܕܐܦܣܩܘܦܘܬܐ، ܕܪܓܐ ܕܡܝܛܪܦܘܠܝܛܐ، ܕܝܠܗ ܚܣܝܘܬܗ ܡܪܝ ܐܦܪܝܡ ܢܬܢܝܐܝܠ، ܐܦܣܩܘܦܐ ܕܣܘܪܝܐ، ܩܕ ܗܘ ܦܝܫܠܗ ܓܘܒܝܐ ܘܣܝܡܐ ܠܕܪܓܐ ܕܡܝܛܪܦܘܠܝܛܐ. ܨܠܘܝܐ ܝܘܚ، ܒܛܠܒܐ ܝܘܚ ܕܐܠܗܐ ܕܒܩ ܒܐܝܕܗ، ܘܒܚܝܠܐ ܕܐܠܗܐ ܩܐ ܝܪܚܐ ܕܚܕ ܩܕܝܫܘܬܐ ܕܦܛܪܝܪܟܐ ܒܬ ܐܙܠ ܠܗܢܕ، ܗܢܕܣܬܢ، India، ܩܕ ܬܡܐ ܐܝܬܠܢ ܚܣܝܘܬܗ ܡܪܝ ܐܘܓܝܢ، ܐܘܦ ܗܘ ܒܬ ܦܐܫ ܣܝܡܐ ܠܕܪܓܐ ܕܡܝܛܪܦܘܠܝܛܐ. ܒܚܝܠܐ ܕܐܠܗܐ ܡܪܝܐ ܝܗܒܠ ܚܝܠܐ ܩܐ ܚܣܝܘܬܗ ܡܪܝ ܐܒܪܗܡ، ܒܠܟܐ ܫܢ̈ܐ ܕܝܢܐ ܒܐܬܝܐ، ܒܠܟܐ ܐܘܦ ܗܘ ܒܬ ܐܬܝܐ ܥܕܢܐ ܒܚܝܠܐ ܕܡܪܝܐ ܐܝܟ ܓܘܢܩܐ ܝܠܗ ܦܠܚ، ܩܕ ܗܘܐ ܐܘܦ ܗܘ ܡܝܛܪܦܘܠܝܛܐ ܓܘ ܥܕܬܐ، ܠܐ ܐܚܟܝ ܗܘ، ܐܠܐ ܐܘܦ ܐܦܣܩܘܦ̈ܐ ܐܚܪ̈ܢܐ ܕܐܝܬܠܢ ܩܕ ܐܘܦ ܐܢܝ ܡܨܝ ܫܩܠܝ ܕܪܓܐ ܕܡܝܛܪܦܘܠܝܛܐ ܩܕ ܡܨܝ ܥܒܕܝ ܡܕܒܪܢܘܬܐ ܩܐ ܥܕܬܢ. ܡܪܥܝܬܐ ܕܝܘܟܘܢ، ܡܪܥܝܬܐ ܕܝܢ، ܠܐ ܕܝܘܟܘܢ، ܡܪܥܝܬܐ ܕܝܢ، ܠܐܟܐ ܓܘ ܠܢܕܢ، ܒܝܕܥܝܐ ܝܬܘܢ ܡܢ ܘܠܝܬܝ ܝܠܗ، ܡܢ ܘܓܒܘܬܝ ܝܠܗ ܩܕ ܡܩܪܒܢ ܩܘܒܠܛܝܒܘܬܐ. ܒܘܬ ܡܘ؟ ܐܗܐ ܡܪܥܝܬܐ ܒܝܕܥܝܐ ܝܬܘܢ ܩܕ ܦܝܫܬܐ ܝܠܗ ܒܢܝܬܐ ܡܢ ܫܒܥܝ̈ܐ، ܘܫܢܬܐ 86، ܐܝܟ ܕܡܘܕܥ ܠܗ ܩܐ ܕܝܝ ܡܝܩܪܐ ܐܢܕܝ ܚܡܘ، ܩܕ 86 ܝܗܘܐ ܥܘܡܪܐ ܕܡܪܬܝ ܡܪܝܡ ܦܝܫܠܗ ܒܢܝܐ. ܐܝܢܐ ܓܘ ܕܐܗܐ ܡܪܥܝܬܐ ܒܕܘܙܘܬܐ ܓܪܓ ܠܐ ܡܢܫܝܚ ܠܦܘܠܚܢܐ ܩܫܝܐ ܕܝܢܐ ܥܒܝܕܗ ܟܗܢ̈ܐ ܕܝܢ، ܫܪܘܝܐ ܡܢ ܡܢܚܐ ܐܪܟܕܝܩܘܢ ܟܟܘ ܠܙܪ، ܩܕ ܥܒܝܕܐ ܝܠܗ ܚܠܡܬ ܠܐܟܐ، ܡܢܚܐ ܐܪܟܕܝܩܘܢ ܝܘܢܢ ܝܘܐܝܠ، ܟܘܪܐܦܣܩܘܦܐ ܐܣܛܦܢܘܣ، ܐܝܢܝ ܕܝܠܗ ܝܬܝܒܐ ܠܐܟܐ، ܐܠܗܐ ܝܗܒܠ ܠܗ ܚܝ̈ܐ، ܚܠܡܬ ܒܫܢ̈ܐ ܥܒܝܕܐ ܝܠܗ ܓܘ ܕܐܗܐ ܡܪܥܝܬܐ. ܚܪܬܐ ܩܫܝܫܐ ܬܘܢܝ، ܦܝܫ ܗܘܐ ܠܗ ܣܝܡܐ ܐܘܦ ܗܘ ܥܒܝܕܐ ܝܠܗ ܚܠܡܬ. ܗܘܝ ܒܣܝܡ̈ܐ ܚܕܟܡܐ ܡܢ ܟܗܢ̈ܐ ܕܝܢ ܙܐ ܡܢ ܣܘܝܕܢ ܕܝܢܐ ܐܬܝܐ ܠܐܟܐ، ܝܢ ܩܫܐ ܕܢܝܐܝܠ، ܝܢ ܩܫܐ ܢܝܠܘܣ، ܝܢ ܩܫܐ ܐܦܪܝܡ، ܘܫܪܟܐ ܕܟܗܢ̈ܐ ܐܚܪ̈ܢܐ ܕܝܢܐ ܥܒܝܕܐ ܚܠܡܬ، ܩܫܝܫܐ ܫܡܘܐܝܠ، ܐܘܦ ܗܘ ܚܠܡܬ ܥܒܝܕܐ ܝܠܗ ܠܐܟܐ. ܟܠܗ ܡܓܕ ܡܢ ܘܓܒܘܬܢ ܝܠܗ ܩܕ ܛܥܢܚ ܡܢܬܐ ܡܢܗ ܩܐ ܕܐܗܐ ܚܠܡܬ ܕܝܢܐ ܥܒܝܕܗ ܠܐܟܐ. ܐܝܢܐ ܗܕܝܐ، ܩܫܐ ܐܚܪܢܐ ܬܘܢܝ ܗܘ ܝܠܗ ܡܫܬܐܠܢܐ ܕܐܗܐ ܡܪܥܝܬܐ ܥܡ ܚܣܝܘܬܗ ܡܪܝ ܐܒܪܗܡ، ܩܕ ܡܨܝ ܒܚܝܠܐ ܕܐܠܗܐ ܐܗܐ ܡܪܥܝܬܐ ܠܒܠܝ ܠܗ ܙܘܕܐ ܒܘܫ ܙܘܕܐ ܓܘ ܡܢܬܝܬܐ. ܐܢܐ ܚܙܐ ܠܝ ܕܘܙܘܬܐ ܪܒܐ ܫܘܚܠܦ̈ܐ ܓܘ ܥܘܡܪܐ، ܐܝܢܐ ܕܚܣܝܘܬܗ ܪܒܐ ܫܦܝܪܐ ܕܘܠܗ ܥܒܝܕܗ، ܨܦܝܝ، ܗܘ ܡܨܝ ܠܗ ܩܕ ܐܗܐ ܡܢܕܝ ܥܒܕ ܗܘܐ ܠܗ. ܐܢܐ ܠܐ ܡܨܝ ܠܝ ܒܥܕܢܗ ܒܘܬ ܣܒܒ̈ܐ ܦܪ̈ܝܫܐ ܩܕ ܟܠܘܟܘܢ ܝܕܥܝܬܘܢ ܩܕ ܠܐ ܡܨܝ ܠܝ ܩܕ ܫܘܚܠܦ̈ܐ ܥܒܕܢ ܗܘܐ ܐܢ ܝܗܘܐ ܒܢܝܢܐ ܘܫܪܟܐ. ܐܝܢܐ ܒܚܕܝܐ ܝܘܢ ܩܕ ܪܒܐ ܫܦܝܪܐ ܥܘܡܪܐ ܗܘܝܐ ܝܠܗ ܡܢ ܓܘܝ، ܘܩܡ ܬܪܥܐ ܙܐ، ܒܢܝܢܐ ܙܥܘܪܐ ܕܝܢܐ ܒܢܝܐ. ܐܝܢܐ ܐܚܢܢ ܣܢܝܩܐ ܝܘܚ ܕܘܙܘܬܐ ܠܐ ܒܘܬ ܠܐܟܐ ܡܪܐ، ܓܘ ܟܠܗ ܥܕܬܢ. ܐܚܢܢ ܣܢܝܩܐ ܝܘܚ ܕܘܙܘܬܐ ܒܪܢܫܢ ܓܘܝܐ ܦܐܫ ܫܘܚܠܦܐ. ܒܪܢܫܢ ܓܘܝܐ ܐܝܢܝ ܕܠܐ ܐܚܟܝ ܩܕ ܗܘܝ ܠܢ cathedrals، ܗܘܝ ܠܢ ܥܘܡܪ̈ܢܐ ܘܗܘܝ ܠܢ ܒܢܝܢ̈ܐ ܘܗܘܝ ܠܢ ܡܢܕܝ، ܐܝܢܐ ܐܢܫ̈ܐ ܡܝܬ ܠܢ، ܐܢܫ̈ܐ ܥܪܝܩܐ ܝܢܐ ܡܢ ܓܘ ܥܕܬܐ. ܐܚܢܢ ܐܝܢ ܒܥܝܚ ܠܗ. ܗܘ ܒܪܢܫܢ ܦܐܫ ܡܚܘܕܬܐ ܒܪܘܚܐ ܕܩܘܕܫܐ. ܗܘ ܒܪܢܫܢ ܦܐܫ ܫܘܚܠܦܐ ܒܡܥܒܕܢܘܬܐ ܕܪܘܚܐ ܕܩܘܕܫܐ. ܐܚܢܢ ܕܐܝܢ ܝܘܚ ܣܢܝܩܐ. ܐܢ ܐܢܐ ܒܢܢ ܠܝ ܚܕ ܒܢܝܢܐ ܕܝܗ ܓܘ ܣܘܝܕܢ ܝܢ ܓܘ ܓܪܡܢ ܝܢ ܓܘ ܕܢܡܪܟ ܝܢ ܓܘ ܟܢܐ ܐܚܪܢܐ، ܒܢܢ ܠܝ ܚܕ ܒܢܝܢܐ ܓܘܪܐ، ܐܝܢܐ ܐܢܫ̈ܐ ܠܝܬܢ، ܩܡܘܕܝ ܝܠܗ ܗܘ ܒܢܝܢܐ؟ ܓܫܩܘܢ ܓܘ ܣܘܪܝܐ ܡܘ ܒܪܐ ܠܗ. ܒܢܝ ܠܢ ܥܘܡܪ̈ܢܐ ܕܠܐ ܬܝܡܐ، ܟܐ ܝܢܐ ܐܢܫ̈ܐ؟ ܓܫܩܘܢ ܓܘ عراق، ܐܢܐ ܡܢ عراق ܒܐܬܝܐ ܝܘܢ ܒܚܣܝܘܬܐ، ܗܕܝܐ ܓܘ ܟܠܗ عراق، ܐܢ ܗܘܝ ܠܢ ܓܘ ܟܠܗ عراق، ܡܢ بصرة ܘܗܠ زاخو، ܐܢ ܗܘܝ ܠܢ 10,000، 15,000 ܦܪ̈ܨܘܦܐ ܪܒܐ ܨܦܝܝ ܝܠܗ. ܐܢ ܗܘܝ ܠܢ ܓܘ ܟܠܗ عراق. ܐܚܢܢ ܠܐ ܥܒܕܚ exaggeration، ܝܢ ܥܒܕܚ مبالغة، ܩܕ ܐܡܪܚ ܐܢܫ̈ܢ ܒܐܠܦܝ̈ܐ ܝܢܐ ܓܘ عراق، ܠܐ ܝܠܗ ܗܕܟ. ܐܚܢܢ ܡܢ ܟܠܕܝ̈ܐ، ܡܢ ܣܘܪ̈ܝܢܝܐ، ܚܕ ܡܢܝܢܐ ܪܒܐ ܙܥܘܪܐ ܝܘܚ ܦܝܫܐ. ܡܢ ܩܕܡ ܚܕ ܝܪܚܐ ܗܡܙܘܡܐ ܝܢܐ ܡܢ ܚܕ ܦܪܨܘܦܐ ܓܘ عراق، ܡܘܕܥ ܠܗ ܩܐ ܕܝܝ، ܐܡܝܪܗ ܩܕ 170 ܟܠܦܬ̈ܐ ܡܢ عراق ܦܠܛ ܠܗܘܢ. 170 ܟܠܦܬ̈ܐ، ܒܚܒܫܐ ܕܝܢ، ܒܚܒܫܐ ܟܠܕܝ̈ܐ، ܒܚܒܫܐ ܣܘܪ̈ܝܢܝܐ. ܐܢܫ̈ܢ ܒܥܪܩܐ ܝܢܐ. So ܐܚܢܢ ܡܘ ܒܥܝܚ؟ ܩܕ ܒܪܢܫܢ ܓܘܝܐ، ܒܪܢܫܢ ܓܘܝܐ. ܐܢܐ ܗܡܫܐ ܒܠܟܐ ܐܢܫ̈ܐ ܝܕܥܢ ܠܐ ܝܢܐ ܡܘܚܒ̈ܝ ܡܢ ܚܕ ܦܬܐ، ܣܒܒ ܕܘܙܘܬܐ ܕܘܙ ܗܡܙܡܢ، ܫܪܩ ܘܬܪܩܝ ܗܡܙܡܢ. ܓܫܩܘܢ ܐܝܟ ܕܐܡܝܪܝ ܩܐ ܕܝܘܟܘܢ ܓܘ ܥܕܬܐ. ܐܚܢܢ ܪܒܐ ܡܢ ܐܢܫ̈ܐ ܕܝܢ ܐܕܝܘܡ ܓܘ ܟܠܗ ܕܘܟܢ̈ܐ، ܗܐ، ܓܘ ܟܠܗ ܕܘܟܢ̈ܐ، ܫܪܝܡܘܢ ܡܢ ܐܡܪܝܟܐ، ܐܘܣܬܪܠܝܐ، ܟܢܕܐ، ܕܘܟܢ̈ܐ، ܐܢܫ̈ܢ ܒܚܫܐ ܝܢܐ ܠܥܕܬ̈ܐ ܐܚܪ̈ܢܐ، ܐܢܫ̈ܢ ܒܚܫܐ ܝܢܐ ܠأقباط، ܐܢܫ̈ܢ ܒܚܫܐ ܝܢܐ ܠإنجيليين، ܐܢܫ̈ܢ ܒܚܫܐ ܝܢܐ ܠܐܪܬܘܕܘܟܣܝ̈ܐ ܐܚܪ̈ܢܐ. ܡܢ ܓܘ ܕܝܢ، ܓܘ ܥܕܬܐ ܕܝܢ ܐܢܫ̈ܢ ܒܦܠܛܐ ܝܢܐ ܝܘܡ ܩܐ ܝܘܡ. ܘܝܘܡ ܩܐ ܝܘܡ ܒܦܠܛܐ ܝܢܐ ܩܡܘܕܝ؟ ܐܢܐ ܒܬ ܐܡܪܢܘܟܘܢ ܩܡܘܕܝ. ܣܒܒ ܕܘܙܘܬܐ، ܕܘܙܘܬܐ، كلمة الله، ܗܡܙܡܢ ܕܐܠܗܐ ܡܢ ܓܘ ܥܕܬܬܢ ܦܪܩ ܠܗ. ܦܪܩܐ ܝܠܗ، ܝܘܡ ܩܐ ܝܘܡ ܦܪܩܐ ܝܠܗ. ܐܚܢܢ ܓܪܘܒܐ ܝܘܚ، ܒܐܬܝܐ ܝܘܚ ܓܘ ܪܒܐ ܕܘܟܢ̈ܐ، ܓܘ ܪܒܐ ܡܢ ܥܕܬܬ̈ܐ ܕܝܢ، ܗܡܙܘܡܐ ܝܘܚ ܕܐܟܝ ܒܢܚ ܒܢܝܢ̈ܐ، ܗܡܙܘܡܐ ܝܘܚ ܕܐܟܝ ܥܒܕܚ ܦܠܢ ܡܢܕܝ، ܦܠܢ ܡܢܕܝ، ܗܡܙܘܡܐ ܝܘܚ ܒܣ ܕܟܬܒ̈ܐ، ܗܡܙܘܡܐ ܝܘܚ ܒܣ ܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܒܣ ܕܡܫܝܚܐ ܕܝܠܗ ܡܪܐ ܕܥܕܬܐ ܠܐ ܝܘܚ ܗܡܙܘܡܐ. ܫܡܛܐ ܡܢ ܐܗܐ ܡܢܕܝ. ܩܐ ܒܘܬ ܕܐܗܐ ܐܢܫ̈ܢ ܕܘܢܐ ܐܡܪܐ ܐܚܢܢ ܡܘ ܒܬ ܐܬܚ ܠܥܕܬܐ؟ ܩܕ ܐܚܟܝ ܐܬܚ ܫܡܥܢ ܪܙܐ، ܠܐ ܡܦܪܡܘܝܐ ܪܙܐ. So ܐܢܝ ܡܢܕܝܢ̈ܐ ܡܘܥܒܕ ܠܗܘܢ ܩܕ ܐܢܫ̈ܐ ܕܝܢ ܕܘܙܘܬܐ ܫܪܪܐ ܡܢ ܪܘܚܗ ܝܢܐ. ܐܚܢܢ ܗܕܝܐ ܝܘܚ ܓܘ ܚܕ challenge، ܝܘܚ ܓܘ ܚܕ ܟܘܬܫܐ ܪܒܐ ܓܘܪܐ، ܕܐܟܝ ܐܢܫ̈ܢ ܡܝܬܚ ܠܗܘܢ ܠܥܕܬܐ. ܕܐܟܝ ܐܢܫ̈ܢ ܡܕܥܪܚ ܠܗܘܢ ܩܕ ܐܝܡܢ ܒܟܠܝܐ ܝܠܗ ܚܕ ܐܦܣܩܘܦܐ، ܒܟܠܝܐ ܝܠܗ ܚܕ ܟܗܢܐ، ܒܟܠܝܐ، ܡܘܕܝ ܥܒܕܝ ܩܕ ܐܢܝ ܐܢܫ̈ܐ influence ܥܒܕܝ ܥܠܝܗܝ ܩܕ ܡܕܥܪܝ ܠܗܘܢ ܠܓܒܐ ܕܥܕܬܐ. ܘܗܘ ܡܢܕܝ ܕܥܒܕܚ ܠܗ ܠܐ ܝܘܢ ܐܢܐ. ܗܘ ܡܢܕܝ ܕܥܒܕܚ ܠܗ ܝܠܗ ܐܠܗܐ ܩܕ ܦܠܚ ܒܝܢ، ܩܕ ܡܨܚ ܐܢܝ ܒܪܢܫ̈ܐ ܕܝܢܐ ܒܥܪܩܐ ܝܘܡ ܩܐ ܝܘܡ ܡܢ ܥܕܬܐ ܩܕ ܡܕܥܪܚ ܠܗܘܢ ܥܕܬܐ. ܐܚܢܢ ܪܒܐ ܓܗ̈ܐ ܝܠܝܡܚ، ܝܠܝܡܚ، ܝܐܡܪܚ ܦܠܢ ܕܘܠܗ ܒܙܡܪܐ ܓܘ ܥܕܬܐ، ܦܠܢ ܕܘܠܗ ܡܚܝܐ ܦܝܢܘ، ܚܕ ܛܘܦܣܐ ܪܒܐ ܓܗ̈ܐ ܐܠܝ ܗܡܙܡܝ ܗܘܘ، ܕܐܟܝ ܐܦܣܩܘܦܐ ܡܚܐ ܦܝܢܘ. ܐܘܦ ܡܪܝ ܐܒܪܗܡ ܡܚܐ violin. ܘܐܢܐ ܡܪܝ ܐܒܪܗܡ ܬܘܪܢܬ ܡܚܝܚ ܓܘ India، ܐܢܐ ܦܝܢܘ ܘܐܘܢ violin. ܘܐܢܐ ܨܦܝܝ ܗܢܕܘܝܐ ܠܐ ܗܡܙܡܢ، ܣܘܪܝܝܐ ܒܘܫ ܗܡܙܡܢ. So، ܐܢܫ̈ܢ ܕܘܙܘܬܐ، ܝܘܚ ܡܪܐ ܝܘܢ ܓܘ ܚܕ ܟܘܬܫܐ ܪܒܐ ܓܘܪܐ ܘܠܐ ܒܣܝܡܐ. ܕܘܙܘܬܐ ܝܘܚ ܓܘ ܚܕ ܟܘܬܫܐ ܠܐ ܒܣܝܡܐ. ܓܫܩܘܢ الأجيال ܒܬ ܐܬܝ، ܓܫܩܘܢ generations ܒܬ ܐܬܝ. ܐܘܡܬܢܐܝܬ ܐܢ ܗܡܙܡܚ ܟܐ ܝܠܗ ܠܫܢܢ، ܐܝܟܐ ܝܠܗ ܦܝܫܐ ܠܫܢܢ. ܐܢܐ ܐܢܐ ܝܘܡܢ̈ܐ ܕܗܘܐ ܠܝ ܠܐܟܐ ܐܪܒܥܐ ܚܡܫܐ ܝܘܡܢ̈ܐ ܒܚܙܝܐ ܝܘܢ، ܝܥܢܝ English ܝܠܗ، English ܝܠܗ ܒܘܫ ܙܘܕܐ ܐܢܫ̈ܐ ܗܡܙܘܡܐ ܝܠܗ ܓܘ ܒܬ̈ܐ ܡܢ ܕܗܡܙܡܝ ܠܫܢܐ ܕܝܢ. ܐܚܢܢ ܕܐܟܝ ܡܨܚ ܬܓܒܪܚ ܥܕܬܢ، ܕܐܟܝ ܡܨܚ ܬܓܒܪܚ ܐܘܦ ܐܘܡܬܢܝܘܬܐ ܕܝܢ. ܝܐܡܪܝ ܗܘܘ ܩܕܡܬܐ ܩܕ ܐܚܢܢ ܠܐ ܝܘܚ ܦܪܡܘܝܐ، ܒܥܝܚ ܠܗ ܒܠܫܢܐ ܕEnglish. ܓܘ ܐܘܣܬܪܠܝܐ ܐܢܐ ܗܘܝܐ ܝܘܢ ܓܘ ܐܘܣܬܪܠܝܐ، ܡܪܝ ܐܒܪܗܡ ܒܘܫ ܙܘܕܐ ܡܢܝ. ܐܝܢܐ ܐܚܢܢ ܥܒܕ ܠܢ ܓܘ ܐܘܣܬܪܠܝܐ ܒܠܫܢܐ ܕEnglish. ܡܢ 40,000 ܓܢܬ̈ܐ ܕܐܝܬܠܢ ܓܘ ܣܝܕܢܝ، ܐܢܐ ܝܕܥܢ ܪܒܐ ܨܦܝܝ. ܐܢ ܐܙܠܝ ܠܢ 200 ܓܢܬ̈ܐ ܠܥܕܬܐ ܒܝܘܡܐ ܕܪܙܐ ܕܝܘܚ ܥܒܕܐ ܒEnglish ܪܒܐ ܨܦܝܝ. ܫܘܪܐ ܠܢ ܒܥܪܒܝ ܗܪ ܗܘ ܡܢܕܝ. ܫܘܪܐ ܠܢ ܢܝܚܐ ܢܝܚܐ ܚܪܬܐ ܐܢܫ̈ܐ ܡܨܪܘ. ܐܝܢܐ ܬܚܪܢܐ Mary، ܕܝܠܗ ܚܕܐ ܚܡܬܐ ܓܘ ܟܠܝܦܘܪܢܝܐ، ܐܝܓܗ ܕܝܢ ܗܘܐ ܐܢܐ ܐܦܣܩܘܦܐ ܥܒܕܐ، ܐܦܣܩܘܦܘܬܐ ܥܒܕܐ ܫܒܘܩ ܡܢ ܝܘܪܘܦ ܐܘܦ ܠܟܠܝܦܘܪܢܝܐ، ܝܢ ܗܘܐ ܐܦܣܩܘܦܐ. ܐܡܝܪܗ ܩܐ ܕܝܝ ܟܣܝ، ܐܢܐ ܒܪܝܬܐ ܕܐܡܪܝܟܐ ܝܘܢ. ܐܢܐ ܒܪܝܬܐ ܕܐܡܪܝܟܐ، ܝܘܢ ܐܡܪܝܟܝܬܐ. ܐܝܢܐ ܠܐ ܒܥܝܢ ܪܙܐ ܥܒܕܝܬܘܢ ܠܗ ܩܐ ܕܝܢ ܒEnglish. ܐܚܢܢ ܒܥܝܚ ܠܗ ܪܙܐ ܒܠܫܢܐ ܕܓܢܢ. ܟܐ ܒܘ ܩܐ ܕܝܗ. ܘܐܢܐ ܬܡܠ ܝܘܢ ܐܬܝܐ ܡܢ ܥܝܪܩ، ܝܢ ܡܢ ܚܕ ܐܬܪܐ ܐܚܪܢܐ، ܦܪܚܐ ܟܡܐ ܫܢ̈ܐ ܐܡܪܢ ܐܢܐ ܠܐ ܝܘܢ ܦܪܡܘܝܐ، ܒܥܝܢ ܠܗ ܒܠܫܢܐ ܕܦܠܢ، ܒܥܝܢ ܠܗ ܒܠܫܢܐ ܕܦܠܢ. ܕܘܙ ܝܢܐ، ܐܢܐ ܠܐ ܝܘܢ ܕܪܩܘܒܠ ܕܐܢܝ. ܐܝܢܐ ܒܕܘܙܘܬܐ ܡܢܕܝ ܕܒܢܝ ܠܗ ܒܪܢܫܐ ܝܠܗ ܗܡܙܡܢ ܕܐܠܗܐ. ܚܕ ܬܪܓܡ ܥܒܕܢܘܟܘܢ، ܡܠܬܐ ܕܝܢ ܪܒܐ ܪܚܩ ܠܗ ܡܢ ܗܡܙܡܢ ܕܐܠܗܐ. ܪܒܐ ܪܚܝܩܐ ܡܢ ܗܡܙܡܢ ܕܡܪܝܐ. ܒܠܝܓܐ ܝܘܚ ܒtraditions، ܒܠܝܓܐ ܝܘܚ ܒܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܗܡܙܡܢ ܕܐܠܗܐ ܕܩܪܒܢܐ ܠܢ ܓܒܐ ܕܝܗ ܪܒܐ ܝܘܚ ܪܚܝܩܐ ܡܢܗ. ܘܡܦܫܡܢܬܐ ܝܠܗ ܕܝܘ ܓܘ ܥܕܬܢ ܒܥܒܪܐ ܝܢܐ ܚܕܟܡܐ ܡܢܕܝܢ̈ܐ ܕܠܐ ܝܘܚ ܣܢܝܩܐ ܐܠܝܗܝ. ܚܕܟܡܐ ܡܢܕܝܢ̈ܐ ܕܝܢܐ ܕܪܩܘܒܠ ܕܥܕܬܢ. ܕܪܩܘܒܠ ܕܡܣܦܝܢܘܝܬ̈ܐ، traditions ܕܥܕܬܐ ܕܡܕܢܚܐ. ܕܪܩܘܒܠ ܕdogma. ܕܪܩܘܒܠ ܕdoctrine ܕܥܕܬܐ ܕܡܕܢܚܐ. عقيدة ܕܥܕܬܐ ܕܡܕܢܚܐ. ܐܕܝܘܡ ܫܘܪܐ ܠܗܘܢ ܒܥܒܪܐ ܢܝܚܐ ܢܝܚܐ ܓܘ ܥܕܬܐ. ܒܪܝܫܐ ܝܘܚ ܠܓܢܢ ܐܝܟܐ ܝܘܚ ܒܚܫܐ؟ ܦܪܡܘܝܐ ܝܘܚ ܡܘܕܝ ܝܘܚ ܒܥܒܕܐ؟ ܠܐ ܗܘܝܐ ܚܪܬܐ too late. ܟܠܢ ܟܐ ܡܚܒܚ ܠܗ ܥܕܬܐ. ܟܠܢ. ܗܡܘܢܐ ܝܘܢ ܥܠܢ̈ܐ ܒܘܫ ܙܘܕܐ ܡܢܝ. ܗܡܫܐ ܗܘܝܬܐ ܝܠܗ ܩܝܪܬܢ ܐܝܐ. ܩܝܪܬܢ ܝܠܗ ܩܕ ܥܕܬܢ، ܗܝ ܥܕܬܐ ܩܕܝܫܬܐ ܕܐܒܗ̈ܬܢ ܚܘܡܝܐ ܠܗܘܢ، ܩܕ ܐܚܢܢ ܚܡܚ ܠܗ ܐܝܟ ܕܝܠܗ، ܗܠ ܐܬܝܬܐ ܕܡܫܝܚܐ. ܘܐܘܐ ܝܠܗ ܦܘܠܚܢܐ ܕܝܢ، ܩܕ ܐܝܐ ܘܓܒܘܬܐ ܓܪܓ ܥܒܕܚ ܠܗ. ܒܘܬ ܕܐܗܐ ܡܛܝܢܐ ܡܢܬܐ ܡܢ ܟܠܘܟܘܢ ܩܐ ܚܘܒܘܟܘܢ، ܩܐ ܚܘܒܐ ܕܡܘܚܙܐ ܠܘܟܘܢ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ، ܕܗܘܐ ܠܗܘܢ ܠܐܟܐ ܘܬܦܩ ܠܗܘܢ ܘܗܘܡܙܡ ܠܗܘܢ ܡܢ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܘܐ ܩܕ ܝܗܘܐ ܐܬܝܐ ܠܐܟܐ، ܒܘܬ ܕܐܢܝ ܐܚܘܠܬ̈ܐ ܙܥܘܪ̈ܐ ܕܝܗܘܐ ܒܪܝܐ ܓܘ ܕܐܗܐ ܡܪܥܝܬܐ. ܒܛܥܢܐ ܝܘܢ ܡܢܬܐ ܡܢ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܘܐ ܩܕ interfere ܥܒܕ ܠܗ ܓܘ ܕܐܗܐ ܫܘܠܐ. ܒܛܥܢܐ ܝܘܢ ܡܢܬܐ ܡܢ ܚܣܝܘܬܐ ܡܪܝ ܐܒܪܗܡ ܩܕ ܐܗܐ ܟܝܬܐ ܩܡ ܥܒܕ ܠܗ ܩܐ ܕܝܝ. ܒܛܥܢܐ ܝܘܢ ܡܢܬܐ ܡܢ ܩܫܝܫ̈ܐ ܟܠܗ ܩܕ ܐܕܝܘܡ ܐܢܐ ܩܡ ܚܙܢܘܟܘܢ ܘܕܐܟܝ ܕܗܘܐ ܠܗ ܐܗܐ ܫܚܕܐ ܘܒܣܝܡܘܬܐ ܩܕ ܒܐܬܝܬܐ ܕܡܫܝܚܐ ܗܕܟܐ ܐܚܬܘܢ ܙܐ ܐܝܟ ܕܐܗܐ ܡܪܥܝܬܐ ܙܥܘܪܬܐ ܓܘ ܠܢܕܢ، ܒܚܝܠܐ ܕܐܠܗܐ ܘܒܨܠܘܬܝ، ܒܙܒܘܢܘܬܝ ܝܠܗ ܩܐ ܕܝܘܟܘܢ، ܩܕ ܗܡܫܐ ܗܘܝܬܘܢ ܚܕܝܐ ܘܗܘܝܬܘܢ ܡܢܬܝܢ̈ܐ، ܘܥܕܬܐ ܝܠܗ ܥܕܬܐ ܕܝܘܟܘܢ. ܥܕܬܐ ܠܐ ܝܠܗ ܠܐ ܕܡܪܝ ܥܒܕܝܫܘܥ ܘܠܐ ܕܡܪܝ ܐܒܪܗܡ. ܐܗܐ ܥܕܬܐ ܕܠܐܟܐ ܘܒܟܠ ܥܕܬ̈ܐ، ܫܩܘܠܘܢ ܡܢ ܥܠܠ، ܠܐ ܝܠܗ ܠܐ ܕܩܕܝܫܘܬܐ ܕܦܛܪܝܪܟܐ ܘܠܐ ܗܘ ܩܪܘܝܐ ܐܚܪܝܐ ܓܘ ܥܕܬܐ ܕܡܕܢܚܐ. ܥܕܬܐ ܝܠܗ ܕܡܫܝܚܐ. ܐܕܝܘܡ ܝܠܗ ܩܫܐ، ܩܘܕܡܐ ܚܕ ܩܫܐ ܐܚܪܢܐ ܝܠܗ، ܡܕܒܪܢܘܬܐ ܕܥܕܬܐ ܡܘ ܒܬ ܚܙܝܐ. ܩܐ ܒܘܬ ܕܐܗܐ ܡܢܫܝܬܘܢ ܟܠ ܡܢܕܝ ܕܝܠܗ ܗܘܝܐ، ܐܢܐ ܡܘܢܫܝ ܠܝ ܘܦܘܚܠܐ ܝܘܢ، ܐܚܬܘܢ ܙܐ ܡܢܫܝܬܘܢ ܦܚܠܝܬܘܢ، ܩܕ ܡܨܚ ܚܝܚ ܐܗܐ ܥܐܕܐ ܕܝܠܗ ܒܐܬܝܐ ܒܒܣܝܡܘܬܐ ܘܒܫܠܡܐ ܘܒܚܘܝܕܐ ܐܝܟ ܐܚܘܢܘ̈ܬܐ. ܡܢܕܝ ܐܚܪܝܐ ܕܐܡܪܢ ܩܐ ܕܝܘܟܘܢ ܝܠܗ ܐܢ ܐܢܐ ܡܟܪܒܘܟܘܢ ܝܘܢ ܒܚܕ ܡܢܕܝ، ܝܣܝܐ ܕܦܚܠܬ ܠܢ. ܐܢܐ ܐܝܟ ܐܚܘܢܐ ܙܥܘܪܐ ܩܐ ܕܝܘܟܘܢ ܡܪܐ، ܐܒܝ. ܦܚܠܚ ܚܕ ܐܚܪܢܐ ܘܨܠܚ ܚܕ ܩܐ ܕܗܘ ܐܚܪܢܐ. ܨܠܝܬܘܢ ܒܘܬ ܕܝܝ ܐܝܟ ܕܐܡܪܢ ܗܡܫܐ ܓܘ ܟܠܗ ܚܠܩܝ̈ܬܝ ܐܢܐ ܝܘܢ ܐܚܘܢܘܟܘܢ ܙܥܘܪܐ ܘܚܕ ܐܢܫܐ ܚܛܝܐ، ܨܠܝܬܘܢ ܒܘܬ ܕܝܝ. ܗܡܫܐ ܝܘܢ ܡܢܘܟܘܢ. ܐܠܗܐ ܒܪܟ ܠܘܟܘܢ. ܗܝܟ ܥܕܢܐ ܒܚܝܠܐ ܕܡܪܝܐ ܠܐ ܫܡܥܢ ܡܢܘܟܘܢ، please. ܐܝܐ ܚܕܟܡܐ ܐܢܐ ܥܓܙ ܠܝ، ܐܝܢܐ ܐܕܝܐ ܩܐ ܣܝ، ܩܐ ܓܚܟܘܬܐ ܒܬ ܐܡܪܢ ܩܐ ܕܝܘܟܘܢ. ܠܐ ܒܥܝܢ ܚܕ ܡܢܘܟܘܢ ܐܚܪܢܐ ܡܚܒܪܝ، ܟܣܝ، ܐܗܐ ܡܢܕܝ ܗܕܟܐ ܟܣܝ. ܠܐ، ܠܐ، ܐܢܐ ܠܐ ܫܡܥܢ ܐܚܪܢܐ ܩܐܠܘܟܘܢ، ܠܐ ܫܡܥܢ ܐܚܪܢܐ. ܦܪܩ ܠܗ. ܐܚܟܝ ܒܬ ܚܙܢܘܟܘܢ ܓܘ ܚܕܘܝܬ̈ܐ. ܚܙܢܘܟܘܢ ܒܚܝܠܐ ܕܡܪܝܐ ܓܘ ܚܕ ܥܕܢܐ ܐܚܪܢܐ.